ຊ່ວງນີ້ເປັນຈັ່ງໃດນໍຈ້າ? ສຳລັບສວນເພື່ອນໆ ທີ່ປູກບັກພ້າວນ້ຳຫອມນຳກັນ ລາຄາເປັນຈັ່ງໃດແດ່ຈ້າ? ຊ່ວງນີ້ລາຄາໜ້າສວນຂາຍກັນໄດ້ໜ່ວຍຈັກບາດ? ມາແຊແບ່ງປັນກັນໃຕ້ໂພສນີ້ນະຈ້າ ໃຕ້ວິດີໂອນີ້ໄດ້. ສຳລັບຢູ່ສວນອາເຢດາຟາມຂອງເຮົານີ້ກະ ຊ່ວງນີ້ລາຄາຂາຍກະຍັງໄດ້ຢູ່ 15 ບາດເຖິງ 20 ບາດ ແລ້ວແຕ່ຈຳນວນລູກເນາະຈ້າ. ມື້ນີ້ກະຢາກອອກມາແຊແບ່ງປັນກ່ຽວກັບການເຮັດການຕະຫຼາດເນາະຈ້າ. ທຳການຕະຫຼາດຄືການສ້າງຕົວຕົນໃນໂລກອອນລາຍນີ້ລະຈ້າ. ການນຳສະເໜີສວນ ຖ້າມີຄົນຮູ້ຈັກສວນເຮົາຫຼາຍເທົ່າໃດ ການຂາຍເຮົາກະຍິ່ງຈະມີທາງເລືອກຫຼາຍເນາະຈ້າ. ສຳລັບຢູ່ສວນອາເຢດາຟາມນີ້ ລູກຄ້າສ່ວນໃຫຍ່ກະຈະຢູ່ໃນເຂດອຳເພີຕາການນີ້ເນາະຈ້າ ເປັນຮ້ານນ້ຳປັ່ນ ແລະ ເປັນຜູ້ບໍລິໂພກທົ່ວໄປ. ການທີ່ເຮົາຂາຍໄດ້ໃນຮູບແບບນີ້ ມັນກະສາມາດເຮັດໃຫ້ເຮົາໄດ້ລາຄາທີ່ພໍຢູ່ໄດ້ເນາະຈ້າ. ສຳລັບສວນເພື່ອນໆ ລະຊ່ວງນີ້ເປັນຈັ່ງໃດແດ່ຈ້າ? ລາຄາຂາຍໄດ້ໜ່ວຍລະຈັກບາດ? ເປັນການຂາຍເອງ ຫຼືໃຫ້ພໍ່ຄ້າຄົນກາງເພິ່ນເຂົ້າມາຕັດ? ຈັ່ງໃດກະແຊແບ່ງປັນພູດຄຸຍກັນໄດ້ເນາະຈ້າ ເພື່ອເປັນແນວທາງສຳລັບຄົນເຮັດກະເສດນຳກັນເນາະຈ້າ ແຊແບ່ງປັນກັນໄດ້. ສຳລັບການສ້າງໂຕຕົນ ຫຼືການສ້າງແບຣນໃນໂລກໂຊຊຽວນີ້ ມັນກະເປັນອີ່ຫຍັງທີ່ສຳຄັນເນາະຈ້າພີ່ນ້ອງ. ການນຳສະເໜີສວນເຮົາແບບຈັ່ງຊີ້ລະຈ້າ ຄືການດູແລ ເຮົາດູແລແບບໃດ ເຮົາໃສ່ຝຸ່ນໃສ່ປຸ໋ຍແບບໃດ ໃຫ້ນ້ຳແບບໃດ ຫຼືແມ້ກະທັ່ງການຕັດ ເຮົາຕັດກັນດ້ວຍວິທີໃດ ເຮົາກະສາມາດເຮັດເປັນຄລິບລົງແບ່ງປັນ ຫຼືວ່າໃຫ້ພີ່ນ້ອງເຮົາໄດ້ເບິ່ງເນາະຈ້າ. ຍິ່ງມີຄົນເຫັນສວນເຮົາຫຼາຍເທົ່າໃດເນາະຈ້າ ນັ້ນກະເທົ່າກັບວ່າມັນເປັນການເປີດຕະຫຼາດໃຫ້ກັບສວນຂອງເຮົາເອງຈ້າ. ນີ້ກະຄືເປັນວິທີການເຮັດການຕະຫຼາດຂາຍແບບໄມ່ໄດ້ຂາຍ ຄືການສ້າງໂຕຕົນນີ້ເນາະຈ້າ. ອາເຢດາຟາມກະຢາກໃຫ້ເພື່ອນໆທີ່ເຮັດກະເສດມືໃໝ່ນຳກັນ ໄດ້ເຮັດໃນຮູບແບບນີ້ ມັນຈະເປັນການນຳສະເໜີສວນຂອງເຮົາເອງເນາະຈ້າ ແລ້ວຜົນຕາມມາກະຄືເຮົາຈະມີລູກຄ້າຫຼາກຫຼາຍກຸ່ມ ແລ້ວກະຈາກຫຼາກຫຼາຍພື້ນທີ່. ຫຼັງຈາກເຮົາມີລູກຄ້າແລ້ວເນາະຈ້າ ການຮັກສາຄຸນນະພາບຂອງສິນຄ້າຂອງເຮົາ ອັນນີ້ກະມີສ່ວນສຳຄັນແຮງເນາະຈ້າ. ຢ່າງເຊັ່ນ ໝາກພ້າວນ້ຳຫອມຈັ່ງຊີ້ກະ ຄືຄວາມຫອມຫວານຈັ່ງຊີ້ ເຮົາຕ້ອງໃຫ້ຢູ່ໃນລະດັບແບບວ່າ ຢ່າງນ້ອຍໆກໍ 60-70% ຂຶ້ນໄປເນາະຈ້າ. ຖ້າເຮົາເຮັດໄດ້ແບບນີ້ເນາະຈ້າ ເຮົາກໍຈະສາມາດມີລູກຄ້າກຸ່ມເດີມໆໃຫ້ເຮົາຕະຫຼອດໄປ.